ଇ ରାଧା ମାଇ ଗଲାର ହାର, ଇ ରାଧା ମାଇ ଗଲାର ହାର, ଦୂତୀ ଗୋ ତୋର ବିନେ ସରଦା, ତୋର ବିନେ ସରଦା। ଦୂତୀ ଗୋ ତୋର ବିନେ ସରଦା ନାଇଁ ମୋହର ଗୋ, ରାଧା ମାଇ ଗଲାର ହାର। ତ ଆଜ୍ଞା, କାଁଥି ଲାଗି ଭଲ ପାଇଥିଲେ ବୋଲେ? ଆଗୋ ପୂର୍ବେ ହନୁମନେ ପାଞ୍ଚିଲା ଗୋ, ସେହି ଚନ୍ଦ୍ରସେନା ହୋଇଲା ଗୋ, ସେହି ଚନ୍ଦ୍ରସେନା ହୋଇଲା। ମୋ ଭାରିଜା ସୀତା ବୃଷଭାନୁ ସୁତା। ଯେତେବେଲେ ମୁଇଁ ରାମ ଅବତାର ଥିନି ତ୍ରେତୟା ଯୁଗରେ, ଭଗବାନଙ୍କର ପ୍ରିୟ ଭକ୍ତ ଥିଲେ ହନୁମାନ। ଆଚ୍ଛା, ଆଚ୍ଛା। ସେଇ ହନୁମାନ ମନେ ଯେତେବେଲେ ପାଞ୍ଚି ଦେଇଛନ୍, ପାଞ୍ଚିଲେ। କି ମା ସୀତାଙ୍କର ରନ୍ଧନ ଏତେ ମଧୁର୍ଯ୍ୟ, ମତେ ଯଦି ଖାଇବା ଲାଗି ସବୁଦିନ ମିଲତା ପ୍ରଭୁ, ହଁ। ମୁଇଁ ଧନ୍ୟ ଧନ୍ୟ ହେଇଯାତି ବୋଇଲେ। ହେଇଯାତି ବୋଇଲେ। ତ ରାମଚନ୍ଦ୍ର ଭଗବାନ ଜାନି ପାରଲେ, ହଁ। ଆର୍ ତାହାକେ କାଁ ବୋଲି କହିଥିଲେ? କାଁ ବୋଇଲେ? ତଥାସ୍ତୁ କରିଦେଲେ, ଦ୍ୱାପର ଯୁଗରେ ତୁଇ ଚନ୍ଦ୍ରସେନା ରୂପେ ଜନ୍ମ ହେବୁ, ହେବୁ। ରାଧାଙ୍କର ପତି ବୋଲେ ହେବୁ। ହଁ। ହେଲେ ତମର ରତି ଶୃଙ୍ଗାର ନି ହୁଏ। ନି ହୁଏ ବୋଇଲେ। ସେଥିର୍ ଲାଗି ଭଗବାନ କାଣା କଲେ? କାଁ କଲେ? ଇ ପୂର୍ବେ ହନୁମନେ ପାଞ୍ଚିଲା ଗୋ, ସେହି ଚନ୍ଦ୍ରସେନା ହୋଇଲା ଗୋ, ସେହି ଚନ୍ଦ୍ରସେନା ହୋଇଲା। ମୋ ଭାରିଜା ସୀତା ବୃଷଭାନୁ ସୁତା। ବୋଲେ ଯିଏ କି ସୀତା, ହଁ। ଜନକ ନନ୍ଦିନୀ ହେଲେ ସୀତା, ସୀତା। ଦ୍ୱାପର ଯୁଗରେ ଭାନୁ ନନ୍ଦିନୀ ହେଲେ ସେହି ରାଧା। ରାଧା। ରାଧା ରୂପେ ଜନ୍ମ ହେଲେ ମୋର ମା। ହଁ। ସେଥିର୍ ଲାଗି ଭଗବାନଙ୍କର ଯୁଗକୁ ଯୁଗ ଏହି ମତେ ପରମାନନ୍ଦ। ଜଗତେ। ଭାଗବତ କହଲା ସଖା। ହଁ। ସତ୍ୟ ଯୁଗ ବି ମଦ ଥିଲା। ହଁ। ତ୍ରେତୟାରେ ବି ମଦ ଥିଲା। ଥିଲା। ଦ୍ୱାପର ବି ମଦ ଥିଲା, କଲି ଯୁଗେ ବି ମଦ ଅଛି। ମଦ ଅଛି। ତ ସେଥିର୍ ଲାଗି ଭଗବାନ କହିଲେ ଯେ ଜଗନ୍ନାଥ ଦାସ, ଯୁଗକୁ ଯୁଗ ଏହି ମତେ। ମତେ। ପରମାନନ୍ଦ ଏ ଜଗତେ। ହଁ। ଯେନ୍ ଯୁଗରେ ଯେନ୍ତା ଚାଲିଛେ, ହେନ୍ତା ଚାଲିଛେ। ଆଚ୍ଛା, ସତ୍ୟ ଯୁଗେ ଯଦି ମଦ ଥିଲା ବେଲେ ସତ୍ୟ ଯୁଗେ କିଏ କିଏ ପିଇଲେ, ତ୍ରେତୟାରେ କିଏ ପିଇଲେ, ଦ୍ୱାପରରେ କଲି ଯୁଗେ କିଏ ପିଇଲେ? ବୋଲେ ଇଟା ବି କହବାର ପଡବା କେଁ? ହଏ। ସଖା। ହଁ। ବୋଲେ ଭାଗ ତାଙ୍କୁ ଭାଗ ମାଗେ। ହଁ, ହଁ। ହେଁ? ହଁ। ସଖା ହୋ। ତ ବାପାର କଥା ଟିକେ ସରି ଯତା। ହଁ, ହଁ, ସରୁ, ଆର୍ ମଦ କିଏ ପିଇଥିଲେ? ହଁ। ଆର୍ କାଁତେ ଲାଗି କଲି ଯୁଗେ ପିଉଛ? ହଁ। ସେ କଥା ବି କହମୁ। ହଁ। ତ ସଖା, ହଁ। ଇ ମୋ ଭାରିଜା ସୀତା, ବୃଷଭାନୁ ସୁତା। ଏବେ ରାଧା ନାମେ ଦୂତୀ ଅଛି ଗୋପର ଗୋ, ଦୂତୀ ସହି ଶୁଣ ମୋର ଗିର। ଏ ଧନ ତାର ବିନେ ସରଦା ନାଇଁ ମୋହର ଗୋ, ଦୂତୀ ସହି ଶୁଣ ମୋର ଗିର। ସହି ଶୁଣ ମୋର ଗିର। ଏ ଧନ ତାର ବିନେ ସରଧା। ତାର ବିନେ ସରଧା। ଏ ଧନ ତାର ବିନେ ସରଧା ନାଇଁ ମୋହର ଗୋ। ଦୂତୀ ସହି ଶୁଣ ମୋର ଗିର। ସେଥିର୍ ଲାଗି କୃଷ୍ଣ ଭଗବାନ ମାଇ ଭଣଜାରେ ପିରତି ହେଲା ଦ୍ୱାପର ଯୁଗରେ। ଆଚ୍ଛା। ତ ସଖା, କୃଷ୍ଣଙ୍କର ତ ନାତେନ ବି ରାଧା। ଆର୍ ମୁଇଁ ତ ଆଇ। ରାଧା କୃଷ୍ଣ ଭାଇ ଭଉଣୀ ବି। ବୁଆ, ଇ ଭାଇ ବହିନୀ ବି ହେନ୍ତା ହେଲେ ରାଧା। ଅଜା ନାତି ବି। ଅଜା ନାତି ବି। ବୋଲେ ଅଜା ନାତେନ ଗୋ। ଅଜା ନାତେନ ବି। ଆଚ୍ଛା। ମାଇ ଭଞ୍ଜା ବି। ସେଥିଲାଗି ଯୁଗକୁ ଯୁଗ ଏଇଟା ଚାଲିଛେ, ନାଇଁ କେଁ ସଖା? ଇଟା ଆଗ ଦୂତୀ, ଦୂତୀ ଗୋ, ଗୁଟେ ହାତେ ନାଇଁ ବାଜେ ତାଲି ରେ ସରମଲି, ପାଞ୍ଚଟା ପତ୍ର ହେସି ଖଲି। ମା, ଆର୍ କାଣା କରସ ଯେ? ତମରଟା ଶ୍ରୀମୁଖ ଯେ ମତେ ପଚରାବ ନ କେଁ? ପଚରେ ତ ଦେଲି ଗୋ ବାବୁ, ଆମର କୃଷ୍ଣ ନା, ନା ଗୋ। ଏ, ଆମର କୃଷ୍ଣ ନା। ଆଗୋ ଶ୍ରୀକୃଷ୍ଣ ବୋଲନ୍ତି, କହଲୋ ଦୂତୀ, ଆଗୋ କହ ତୁମ ଆଦ୍ୟ ଜନ୍ମର ରୀତି। ଆଗୋ କେଉଁଠାରେ ଥିଲୁ, କି ନାମ ବୋହିଲୁ, ବୁଝାଇ କହ ଝଟତି। ଆଗୋ କହ ତୁମ ମାତା ପିତାର ନାମ, ଗ୍ରାମରେ ହେଲୁ ଜନମ। ଆଗୋ କିଏ ତୋର ପତି, କହ ରସବତୀ। ମତେ ପଦ କହି ଦେବୁ ଯୁଡ଼ିକେ ଯୁଡ଼ି ଗୋ ରସବତୀ ଲବଙ୍ଗ କଢ଼ି। ମତେ ପଦ କହି ଦେବୁ ଯୁଡ଼ିକେ ଯୁଡ଼ି ଗୋ ରସବତୀ ଲବଙ୍ଗ କଢ଼ି। ଇହାଦେ ଗୋଟେ କାମ କରାଯିବା। ବୋଇଲେ, ଏରା ଚମ୍ପା ଆର୍ ମେ ଚମ୍ପା, ଚମ୍ପା ଲଡ଼ା ଦେଖିଛ? ହଁ। ଗୋଟେ ଆରୁ ମାଇ ଚମ୍ପା ହେବା, ଗୋଟେ ଆରୁ ଏରା ଚମ୍ପା ଯିବା। ପହଲା ଗୋଟେ ଗୋଟେ ଯିବା ଚମ୍ପା। ଟିଙ୍କୁଡ଼ୁ, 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 ଟିଙ୍କୁଡ଼ୁ। ଯେତେବେଲେ ଚଲା ଖୁଆଖୁଇ ହେବା, ହଁ। ଟିଙ୍କୁଡ଼ୁ ପିଚୁଡ଼ୁ ପିଚୁଡ଼ୁ, ଟିଙ୍କୁଡ଼ୁ ପିଚୁଡ଼ୁ ପିଚୁଡ଼ୁ ହେବା। ଯେ ଏରା କେନ୍ କିଏ ହେବା ଆର୍ ମାଇ କିଏ ହେବା? ମୁଇଁ ଏରା। ତମେ ଏରା ହେବ। ଷଣ୍ଢ ତ ଷଣ୍ଢ ନା, ଆର୍ ଗାଏ ତ ଗାଏ ନା, ଆରୁ ନି, ବାବୁକେ ଦିନେ କେ ଏରା ମେ ଦିହି ଦେଖ ବୋଲଛେ। ନାଇଁ, ନାଇଁ। ଦୂତୀ ମୋର୍ ଗଳାର ହାର। ଜନ୍ମ କଲୁ ଦୁଇ କୁମର ଗୋ, କି କି ନାମ ଥିଲା ତାଙ୍କର ଗୋ, କି କି ନାମ ଥିଲା ତାଙ୍କର? ତୁଇ ଦେଇଥିଲୁ କେଉଁ ପଡ଼ି, ତୁଇ ଦେଉଥିଲୁ କେଉଁ ପଡ଼ି ଗୋ ଦୂତୀ? ଲବଙ୍ଗ କଢ଼ି ଗୋ ଦୂତୀ, ଲବଙ୍ଗ କଢ଼ି। ଆଗୋ ଦୂତୀ, ତୁମେ ତମର ଆଦ୍ୟ ଜନ୍ମ କହ, ତୁମର ପତି ନା କାଣା? ହଏ। ତାପରେ ତମର ଛୁଆ ପିଲା ନା, ଯଦି ଛୁଆ ପିଲା ପାଇଛ, ବାବୁ, ବାବୁ, କାହାର ଔରସରୁ ପାଇଛ? ବାବୁ, ବାବୁ କେତେଟା, ନନୀ, ନନୀ କେତେଟା, କେଡ଼େ କେଡ଼େ ଅଛନ୍, କାଁ କାମ କରୁଛ, ଏଟା ସବ୍ କହେବ। ଆର୍ ତାକର ନାଁ ମାନେ କାଁ କାଁ ନା ଯେ ଛୁଆ ମାନଙ୍କର ନାଁ ମାନେ କହେବ। ଆର୍ କାଁ କାମ କଲେ ସେ ଛୁଆ ମାନେ, କେନ୍ତା କରି ଯେ ସବୁ କଥା ମୁଇଁ କହେମି, ସବୁ କଥା ମୁଇଁ କହେମି, ଇଟା କଥା ବୋଲି ମତେ କଥା କହୁଛନ୍ ଗୋ। କାଁ ହେଲା ଯେ? ଆଗୋ ଇ ମୂର୍ଖର ଆଗରେ ଶୋଭା ପାଏ କି ଗୋ, ତାକୁ ଦେଲେ ଗୁଆ ପାନ। ଅତି ମୂର୍ଖ ଆଗେ ପଡ଼ିଲେ କି ହେବ ସାତ ଖଣ୍ଡ ରାମାୟଣ। ମୂର୍ଖର ଆଗରେ ଶୋଭା ପାଏ କି ଗୋ, ତାକୁ ଦେଲେ ଗୁଆ ପାନ। ଅତି ମୂର୍ଖ ଆଗେ ପଡ଼ିଲେ କି ହେବ ସାତ ଖଣ୍ଡ ରାମାୟଣ। ବାବୁ ଦେଖ ଗୋ, ମାନେ ମୁରୁଖ କେନ୍ତା କଥା ପଚରଉଛନ୍। ଯେନ୍ କଥା କହିଥି ତ ସେ କଥା କହ ଯେ ସିଧା ସିଧା ଯାତି। ମତେ ବୋଲଛନ୍ ଯେ ଆଦ୍ୟ ଜନ୍ମ ପଚରାଲେ। ଆଦ୍ୟ ଜନ୍ମ, ତୋର ଆଦ୍ୟ ଜନ୍ମ କହ, ତୋର ମନୁଷର ନାଁ କହ। ପିଲା ଛୁଆ ହେଇଛେ କି ନି ହେବା, ତମର ଘର କେତେ ଓସାର ଅଛେ, ଠାକର ପାଟି ବୁଆ ଗୋ। ସଖା, ଆମକେ ମୂର୍ଖ ବୋଲୁଛନ୍ କେଁ? ହେଁ? ଆଗକୁ ଜ୍ଞାନୀ ଲୋକକୁ ସୁଜ୍ଞାନୀ ନ ରୁଚେ, ମୂର୍ଖକୁ ନ ରୁଚେ ବେଦ। ଇ ବିଟପୀ ସ୍ତ୍ରୀକୁ ଗୋ ପତି ନ ରୁଚଇ। ଇ ରମ୍ଭା କି ଜାଣେ କୁଲର ସ୍ୱାଦ। ତମର ତିନଟା ବୁଢ଼ା ବି କିଛି ନି କରନ୍। ତିନ୍, ଦୁଇ ବୁଢ଼ା ବୁଢ଼ୀ। ଯୋଦ୍ଧାକୁ ଯୋଦ୍ଧା ଯେନେ ପୋଡ଼ି ତା ଯୋଦ୍ଧାପଣ ଯାଏ ଛାଡ଼ି। ଗୁଟେ ଗାଏକେ ଯଦି ଷଣ୍ଢ ବଲଦ ନେ ମାର ଲଗାବ, ହେ ଗାଏ କେତେବେଲେ ତ ଷଣ୍ଢ ବଲଦ ନେ ମାର ଲାଗ୍ବା ସଖା? ଦୁଇ ତାଡ଼ି, ତିନ୍ ତାଡ଼ି ଦେଲେ ତ ସେନା। ସେଥିର୍ ଲାଗି କଥାତି ଅଛେ, କାଁ ବୋଲସନ୍? ସ୍ତ୍ରୀ ଗୁଣ ଯିବ ପରତେ। ଛାଡ଼ିବ ଛେଡ଼ିବା ପର୍ଯ୍ୟନ୍ତେ। ଯେଉଁ ସ୍ତ୍ରୀ କରେ ଛଟପଟ। ହଁ, ତାହାକୁ ଜାଣ, ହଁ। ଖଟେ ବାନ୍ଧିକରି ପିଟ। ଯଦି କରେ ଉକୁର ବୁକୁର, ଲଗେଇ ଦିଅ ଆମର ବିରିପାଲି 10-12 ପଟ କୁକୁର। କୁକୁରକେ ଜାନତା ଯେ। ଆର୍ ଯଦି କରନ୍ କୁଇଁ କାଇଁ, ହେ କଂକ୍ରିଟ ଦି ଶୁଖେଇ ଦେବା ଶୁଖା ଭୁଇଁ। ହଏ, ଆମକେ ମୂର୍ଖଟା। ଇଟା ମୁରୁଖ ବୁଦ୍ଧି ନାଇଁ ସେ। ହଁ। ଇଟା ହେଲା ମୁରୁଖ ବୁଦ୍ଧି। ହଏ ଗୋ। ବାବୁକେ କହେଲା କେ ଖିକିରି ହଉଛନ୍ କେଁ? ହଁ। ମୂର୍ଖର ଆଗରେ ଶୋଭା ପାଏ କି ଗୋ, ତାକୁ ଦେଲେ ଗୁଆ ପାନ, ଅତି ମୂର୍ଖ ଆଗେ ପଢ଼ିଲେ କି ହେବ ସାତ ଖଣ୍ଡ ରାମାୟଣ। ହେ ଭଏଁସା ଆଗେ ପଢ଼ ପୁରାଣ, ଆର୍ ଭଏଁସା ହଲା ଏ ଦୋନୋ କାଁ। ହେ ମୁରୁଖ ଲୋକେ ଯେତେ ଜ୍ଞାନ କହେଲେ ବୁଝବା ଗୋ। ମୁରୁଖଟା ବୋଲୁଛ ତମକେ। କାହିଁ କାଞ୍ଚ, କାହିଁ ମଣି, କାହିଁ ଘୁଡ଼ା ମୁତ ପଇଡ଼ ପାଣି। କେତେ ଦୂର ଗଲା? ତମକେ ମୁଇଁ ଚାଣକ୍ୟ କହବା ଲାଗି ନି କହବା, ତମର ପିଲା ଛୁଆ ନାଁ କହ, ତମର ନାଁ କାଣା ଥିଲା? ଯଦି ସ୍ୱାମୀ ତ କରିଛ, ପିଲା ଛୁଆ କାହାର ଓରସରୁ ପାଇଛ, ତାକର ନାଁ ମାନେ କାଁ କାଣା ଛୁଆ ମାନକର ନାଁ? ଯେନ୍ତା ପିଲା ଯେ ଗୁଟେ ଲୋକ ବାଡ଼ି ଧରେଇ ଦେଲେ ରଟ୍ କରି ପିଟି ଦେବା। ହଁ, ପିଟବା ତ ନା। ସଖା, ତାକରଟା ଶ୍ରୀମୁଖ ଯେ ମତେ ପଚରାଲେ, ମୋରଟା ଥୁତମା। ଆଗୋ ଇ ଦୂତିକା ବୋଇଲେ ଆଏ ମୋହନ, ଆଗୋ କହୁଅଛି ମୋର ଆଦ୍ୟ ଜନମ। ଆଗୋ ଇ ଦୂତିକା ବୋଇଲେ ଆଏ ମୋହନ, କହୁଅଛି ମୋର ଆଦ୍ୟ ଜନମ। ବାବୁ ଗୋ, ସ୍ୱର୍ଣ୍ଣ ସୀତା ଅଟେ ମୋହର ନାମ ଗୋ, ସୁଯୋଗ୍ୟରୁ ଜନମ। ହେ ମୋହନ, ଏ ମୋର ଆଦ୍ୟ ଜନମ। ବାବୁ ଗୋ। ହଁ, ହଁ। ଆଗୋ ଇ ଦୂତିକା ବୋଇଲେ ହେ ରଙ୍ଗାଧର, ବ୍ରଜପୁର ଅଟେ ମୋହର ଘର। ରହ, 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 ରହ। ବ୍ରଜପୁର। ହଏ। ଆମେ ତ ଗୋପପୁର ବୋଲିକରି ଜାନିଛୁଁ, ବ୍ରଜପୁର କେନ ଅଛି? ବ୍ରଜପୁର ବୋଇଲେ ଗୋ ବାବୁ, ଗାଁ ପାଖର ପଡ଼ିଶା ଗାଁ। ବୋଇଲେ ଯେନ୍ ଗାଁ ପଡ଼ା ମାନେ ନାଇଁ ଥିସି କେଁ? ଥିସି, ଥିସି। ହେନ୍ତା ଗୋପପୁର ସାଇଡ୍ ପଡ଼ା, ସେଟା ହେଲା ବ୍ରଜପୁର। ଓହୋ, ବୋଲେ ତଲପଡ଼ା, ଉପରପଡ଼ା ଏନ୍ତା ଥିସି ଯେ। ହଏ, ହଏ। ବାବୁ ଗୋ। ହଁ, ହଁ। ଆଗୋ ଇ ବ୍ରଜପୁର ଅଟେ ମୋହରି ଘର। ହଁ। ଇ ମାଇ ସୁରେଶନ ପିତା ଗୋ ଗନ୍ଧର୍ବୀ ମାତା। ତୋର ମା ଗନ୍ଧରୀ? ସୁରେଶନ ପିତା ଗନ୍ଧର୍ବୀ ମୋର ମାତା। ଆର୍ ମୋ ନାମ ଅଟେ ଦୂତିକା ଶ୍ରୀପତି, ନୀଳସେନ ମୋର ପତି। ବାବୁ ଗୋ। ହଁ, ହଁ। ଆଗୋ ଇ ଦକ୍ଷିଣ ମରିତି କରିଥିଲ ପ୍ରୀତି ଏକାଶେ ବୃନ୍ଦାବନରେ। କିଏ ପିରତି କରିଥିଲା? ଆଗୋ ଦକ୍ଷିଣ ମରିତି କରିଥିଲ ପ୍ରୀତି ଏକାଶେ ବୃନ୍ଦାବନରେ। ମୁଇଁ ନାଇଁ, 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 ନାଇଁ। ମୁଇଁ ନାଇଁ ସେ ଦେଖୁଛ ସଖା, ମତେ ନିନା ଦଉଛ। ଆଗୋ ଇ ଦୁଇଟି ସନ୍ତାନ ହୋଇଛି ଜନମ, ଗ୍ୟାରେଣ୍ଟି ଲେଖି କରିଦେମି ଗୋ। ଆଗୋ ଇ ଦୁଇଟି ସନ୍ତାନ ହୋଇଛି ଜନମ, ଆର୍ ଉଦ୍ଧବ ଯେ କଲ୍ୟ କାଳନନ୍ଦ ବଲା, ମତେ ହେଲା ଦୁଇଟା ପିଲା। ବାବୁ ଗୋ। ହଁ, ହଁ। ଆଗୋ ଯଦି ତୋର ମନେ ପରତେ ନାହିଁ, ଗୁପ୍ତ ଭାଗବତ ଦେଖିବ ଯାଇ। ଆଗୋ 11 ଅଧିଆ 72 ପୃଷ୍ଠା, ହଁ। ଏ ପଦ ଖୋଜିଲେ ପାଇବ ସେଠାରେ। ଦୈତାରୀ ହେଲେ ଜୟଦେବଙ୍କ ତିଆରି। ବାବୁ ଗୋ। ହଁ, ହଁ। ହେଲା କାଁ ବୋଲଛେଁ? ହେବାଟା ହେଲା ଧନ। ହଁ। ମୋର୍ ମାଇ କେନ୍ ଦେବ ଯ? ହଏ ଗୋ, ସେ ମାଇ ମାଇ ବୋଲି ଘାରି ହେଇଯାଉଛ ଯେ, ହେ ରାଧା ମନ ବି ସୁନ୍ଦରୀ ଦିଶୁଛେ। କାଁ ବଏଲ? ରାଧା ମନ ବି ସୁନ୍ଦରୀ ଦିଶୁଛେ। ହଁ, ହଁ। ଖୁବ୍ ସୁନ୍ଦରୀ। ଦୂତୀ ଗୋ, ଅମା ଝୁଲା ନାଇଁ କରନ ମତେ। ଲୋକ୍ ଜୁହାର କଲେ ବସନି, ଇଟା କାଁ ଯେ ଟାମୁଡୁଛୁ ଗୋ? ଜୁହାର ତ କରୁଛେଁ ଗୋ। ତମର ଗୋଡ଼କେ ଦେଖା ନାଇଁ ପଉଛେ କିନି। ଦେଖାମି। ଏନ୍ତା ଏନ୍ତା ଟାଙ୍ଗୁଛେ, କାଣା ଟାଙ୍ଗୁଛେ? ଆଗୋ ଦୂତୀ ଗୋ, ଓ ମା ଝୁଲା ନାଇଁ କରନ ମତେ। କହବୁ ଯା, ଚନ୍ଦର ମୁହିଁ ଚହଟ ଚପାକେ। କହବୁ ଯା, ଚନ୍ଦର ମୁହିଁ ଚହଟ ଚପାକେ। ଆଗୋ କିଆ ଫୁଲ୍ ଲେଖେ ଯୌବନ ତାର ପୁନି ଜହ୍ନ ବାଗି ଚେହେରା। ଶ୍ରୀଦେବୀ ବାଗିର ଚେହେରା ଧରିଛେ, ମନୁ ନାଇଁ ହୁଏ ପାସରା। କାଲି ଦେଖିଥିଲି ଯମୁନାର କୂଲେ, କାଲି ଦେଖିଥିଲି ଯମୁନାର କୂଲେ। ଆଖି ମାରି ଦେଲା ମତେ, ମତେ, ମତେ। ପୁରା ଆଁଖ୍ ଟଚୋ ଟଚୋ ମାରିଦେଲେ ଗୋ। ମନ ମେହାଜି ନାଇଁ ସେ ଗୋ। ଇ କାଲି ଦେଖିଥିଲି ଯମୁନାର କୂଲେ, ଆଖି ମାରି ଦେଲା ମତେ, ମତେ, ମତେ। ଦୂତୀ ଗୋ, ଓ ମା ଝୁଲା ନାଇଁ କରନ ମତେ। କହବୁ ଯା, ଆନବୁ ଯା, ଚନ୍ଦର ମୁହିଁ ଚହଟ ଚପାକେ। ହଏ ଗୋ ସୁନ୍ଦରୀ, ହଏ ଗୋ ସୁନ୍ଦରୀ, ତୁଇ ଟିକେ ଦେବ କହ। ତମର ତନେ ମୋର୍ ରହିଛେ ଜହ, ତୁଇ ଟିକେ ଦେବ। ହଏ ଗୋ ସୁନ୍ଦରୀ, ହଏ ଗୋ ସୁନ୍ଦରୀ, ଏ! ଆଗୋ ଯୋଧା କରି ଡେରି ନି କରନ, ଯୋଧା କରି ଡେରି ନି କରନ, ସୁରେଶ ରସିଆ ଲେଖେ ଗୀତେ, ସୁରେଶ ରସିଆ ଲେଖେ ଗୀତେ। ଦୂତୀ ଗୋ, ଓ ମା ଝୁଲା ନାଇଁ କରନ ମତେ। ସଖା, ଇନେ ମୋର୍ ଚାପ୍ କହବା। କାଁ ବଲବା? ମୋର୍ ଚାପ୍ କାଁ ବଲବା ଜାନିଛ? କାଁ ବଲବା? ଯା ମାନି ଯା, ଯା ମାନି ଯା, ଯା ମାନି ଯା ବଲବା। ଯେ ଜାମ୍ ନି ଆନି କରି ତମେ ଇଟା ଆନଲେ ବନେ ହେତା। ଆଇସ୍କ୍ରିମ୍। ନି, ଯା ମାନି, ଚା ମାଗୁଛେ କେଁ ସଖା? ହଏ। ମୋର୍ ଚାପ୍ କହେବା, ଯା ମାନି ଯା, ମୋର୍ ଯା ମାନି ଯା, ଯା ମାନି ଯା, ଯା ମାନି ଯା, ଯା ମାନି ଯା। ହଁ, ହେନ୍ତା ବଲବା ମୋର୍ ଚା। ଯା ମାନି, ତାହେଲେ ହଁ। ବୋଇଲେ ଯା ମାନି ଯା ବଲବା କେଁ? ହଁ, ହଁ, ଯା ମାନି ଯା ବଲବା। ଶୁନବ କେଁ? ଯା ମାନି ଯା ବୋଲୁଛେ କେଁ? ଶୁନବ? ହଁ, ଶୁନି ଦେଖ। ଯା ମାନି ଯା। ହଉଛେ କି ନି ସଖା? ହଉଛେ, ହଉଛେ। ଯା ମାନି ଯା ବଲବା। ହଁ। ଆଗୋ ଯୋଧା କରି ଡେରି ନି କରନ, ଯୋଧା କରି ଡେରି ନି କରନ, ସୁରେଶ ରସିଆ ଲେଖେ ଗୀତେ, ମୋର୍ ଦଦା ଲେଖେ ଗୀତେ। ଦୂତୀ ଗୋ, ଓ ମା ଝୁଲା ନାଇଁ କରନ ମତେ। ଦୂତୀ ଗୋ, ଓ ମା ଝୁଲା ନାଇଁ କରନ ମତେ। ଗଲା, ସମି ଗଲା, ଏ ମା ଗୋ, ଗଲା, ଡୁବି ଗଲା। ଦମ୍ ଧରି କରି ରହିତା ଗୁରୁ। ସଜନୀ, ଯ ଧନ ମୋର୍ ମାଇ କେନ୍ ଦେବ ଯ। ପୁରୁଣା ମଡେଲ ମାରିଦେବୁ ଯେ ଲୋକ୍। ମାମୁ ଗୋ, କାଁ ବୋଲଛେ? କାଁ ବୋଲୁଛନ୍? ହେ ରାଧାର ବିନା ମୁଇଁ ମରିଯିମି ଗୋ। ଏ, ମରିଯିବା ପିଲାଟା। ଆର୍ ନେଇ ଗଲେ ମୋର୍ ଜୀବନ ନେଇ ବଚେ ନ ବୋଲେ। ନେଇ ବଚେ। ଯ ଧନ ଯ, ମୋର୍ ମାଇ କେନ୍ ଦେବ ଗୋ ଯ। ପିଲା ବିଶ୍ୱାସ କଲେ କିରା ହେବା। ମୁଇଁ ରାଧାର ପାସ୍କେ, ହଏ ଗୋ, ତୋର୍ ତ ମା ଅଛେ, ବୁଆ ଅଛେ, କକା ଅଛେ, କାକି ଅଛେ, ଅଜା ଅଛେ, ଦଦା ଅଛେ, ବହୁ ଅଛେ, ବଡ଼ମା ଅଛେ, ତୋର୍ ଖାନଦାନ ଭରିଛନ୍। ନାଇଁ ଗୋ? ହଏ ଗୋ, ମୋର୍ ବାପାକେ କହି ପାରମି କେନ୍ତା କଥା? ଭଲ୍ ପାଇବାର କଥା ବାପା ମାନକେ କହେସନ୍? ଇ ଲୋକକେ କହେତୁ ଯେ କେନ୍ ବାଟର କାଣି ଛୁଟି କରି ଯୁଗାଡ଼ କରିଦେତେ। ତୁମେ ମୋର୍ ଛୁଆ ଦିନର ସାଙ୍ଗ। ମୁଇଁ ପର ପରା, ନା ଗୋ, ପର ପରାର ଭାଞ୍ଜି ବକେ ବାଘ ଧରା ବୋଲସନ୍। ଇ ମଝା ରାତି ମୁଇଁ କେନ୍ ମେହେଞ୍ଜିକେ ଡଗରେ ଯିମି ଗୋ ବାବୁ? ତମେ ଯ ଗୋ ଧନ, ଯ ଗୋ ସୁନା। ସେ ରାଧା ଲଗେ ଯିବ ଗୋ। ଗୋଲଗୋଲା ନେ ଗୋ ବୋଇଲେ ଲୋକ୍ ଜମିନ ଲାଗି ସେ ଜୀବନ ଯାଏସି କି ସ୍ତ୍ରୀ ଲାଗି? ସ୍ତ୍ରୀ ଲାଗି ଜୀବନ ଯାଏସି। ପିଲା। ତୋର୍ ମା ବୁଆକେ କହତୁ, ନା ଗୋ? ହଏ। ଆରୁ ମେହେଜି ଗୁଟେ ଆନତୁ, ପଲଙ୍କ ତି ବସାତୁ, ଆର୍ ତୋର୍ ଲାଗି ଜୀବନ ଯୋ, ଜମିନ ଲାଗି ଜୀବନ ଯୋ ବୋଲି ଆଦରି ହତୁ। ସଖା, ମୋର୍ ଜୀବନ ଗଲେ ଭଲ୍ ଲାଗ୍ବା କେଁ? ଦେଖ ନ। ଇ ରାଧାର ଟୁମଟୁମା ଗାଲ ପାଗଲ କଲା ତତେ ଗୋ ବାବୁ, ତତେ ଗୋ ବାବୁ, ହେ ଟୁମଟୁମା ଗାଲ ପାଗଲ କଲା ତତେ। ତମେ ତ ଜାନୁଛ ଗୋ। ହଏ ଗୋ। ସେ ରାଧା ବୋଲଛ? ହଁ, ହଁ, ସେ ମୋର୍ ରାଧା ମାଇ ଗୋ। ଇ ରାଧାର ଟୁମଟୁମା ଗାଲ ପାଗଲ କଲା ତତେ ଗୋ ବାବୁ, ତତେ ଗୋ ବାବୁ, ଟୁମଟୁମା ଗାଲ ପାଗଲ କଲା ତତେ। ହେ ରାଧାର ଟୁମଟୁମା ଗାଲ ପାଗଲ କଲା ତତେ ଗୋ ବାବୁ, ତତେ ଗୋ ବାବୁ, ଟୁମଟୁମା ଗାଲ ପାଗଲ କଲା ତତେ। ହେ ତାର ବିଉଟିଫୁଲ ଚେହେରା ଦେଖି ହେଲୁ ନ ଦିୱାନା। ଆରୁ ଦେତୁ ପଛେ 50,000ର ତୁ ଗହନା। ମାମୁ ଗୋ। ନେତା ବେଲେ ନେତା, 50 60 ଯେ। ଲୋକ୍ ଉବଡ଼ା ପରତି ଲୋକ୍। ହାତେ ପଏସା ନିନ, ସୁଚା ପର୍ସକେ ଭରି ଦେଇଛେ, ଲୋକର ଭିତରେ ଖାଲି ଏନ୍ତି ଚିରି ଚିରି ଦେଖୁଛେ। ପର୍ସ ଭିତରେ ଦେଖିଲେ ଟଙ୍କାଟେ ନିନ, ଆର୍ ମେହେନ୍ଦି ଲାଗି ଆଗୋ। ନାଇଁ, ସେ ଗୋ ଏବେ ଫୋନ ପେ ଚଲଲାନ। ଆଚ୍ଛା। ଏବେ ଆର୍ କିଏ ନା କ୍ୟାଶ ଧରୁଛେ? ହେ ତାର ବିଉଟିଫୁଲ ଚେହେରା ଦେଖି ହେଲୁ ନ ଦିୱାନା। ଆର୍ ଦେତୁ ପଛେ 50,000ର ତୁ ଗହନା। ହେ ରାଧାର ସେନ୍ଦୁର ଟିକାଲ ଘାଇଲ କଲାନ ତତେ, ତତେ ଗୋ ବାବୁ, ଟୁମଟୁମା ଗାଲ ପାଗଲ କଲା ତତେ। ହେ ରାଧା ଟୁମଟୁମା ଗାଲ ପାଗଲ କଲା ତତେ ଗୋ ବାବୁ, ତତେ ଗୋ ବାବୁ, ଟୁମଟୁମା ଗାଲ, ହେ ଟୁମଟୁମା ଗାଲ, ହେ ଟୁମଟୁମା ଗାଲ ପାଗଲ କଲା ତତେ। ଚାହିଁଲି ମୋ ଚନ୍ଦର ବଦନୀ ଗୋ, ଚନ୍ଦର ବଦନୀ ଗୋ, ଚନ୍ଦର ବଦନୀ। ଏ ତୋର ମୁକୁଲା ବାଲକେ ସାଜି ଦେତି, ଦେତି, ଦେତି ରେ। ଚହଟ ଚମ୍ପା ଫୁଲରେ ଧନ। ତୋର ଯୋଡ଼ା ବେନିକେ ମୁଇଁ ସାଜି ଦେତି। ଚହଟ ଚମ୍ପା ଫୁଲରେ ଧନ, ତୋର ଯୋଡ଼ା ବେନିକେ ମୁଇଁ ସାଜି ଦେତି। ତୁମେ ଜାଣା ବୋଲବ ତାଣା ଦେମି ଧନ, ହେଲେ ମୋର୍ ମାଇକେ ଆନିଦେବ ଗୋ ଯ। ବାବୁକେ ଜବାବ ପଠେଇ ଦେଇଥିସି। ହଏ, ଜବାବ ପଠେଇ ଦେ। ଯେ ଠକା ବଡ଼ା ନାଇଁ କର ତ। ନାଇଁ କରେ ଗୋ, ହେ ତାସା ବାଲାର ହାତେ ପଠେଇଦେମି। ହଏ। ପିଲା ନାଇଁ, ତାକୁ ତ ଲଞ୍ଚ ଫନ୍ଦିଆ ବଲସତ୍ ଗୋ। ହଁ, ହେନ୍ତା ହେଲେ ଧନଞ୍ଜୟର ହାତେ ପଠେଇଦେମି ଗୋ। ଗାଇ ତ ଆଗ ବଞ୍ଜିଆ କାମ କରୁଥିଲା। ବଞ୍ଜିଆ କାମ କରୁଥିଲି? ହଁ। ହଁ, ହେନ୍ତା ହେଲେ ଫୋନ ପେ କରିଦେମୁ ଯ। ହେନ୍ତା ହେ। ଫୁଲ ପେ ହେବା, ଫୁଲ ପେ। ଇ ହଏ ଗୋ, ହଏ ଗୋ, ମୋର୍ ରସିଆ ପିଲା। ଆର୍ ଜାନିଛେଁ ମୁଇଁ ତୁମର୍ କଥା କରଛ ଗୁପାଗୁଲା। ଏନ୍ତି ବୋଲସନ୍ ଲୋ। କଣେ ଲନ୍ଦ ଫନ୍ଦିଆଟା ହଙ୍ଗଲା। ପିଲା ଯାହାକେ କିଛି ନାଇଁ କହନ୍ ଗୋ। ଦେମି ବୋଲେ ଦେସି। ମୁଇଁ ଦେମି ବୋଇଲେ ତ ସେ, ମୋର ଏନ୍ତା ସତ୍ପୁରୁଷ କିଏ ଅଛେ ସଖା? ଭଗବାନ ଲାଇନ୍ ଗୋଟେ ସେ ନେ ଦିନରେ ଗୋରୁ ବାରି ଖର୍ସି ହବୁ। ସଖା, ତମେ ବି ମତେ। ନାଇଁ, ହେନ୍ତା ହେଲେ ହେ ବାଟେ ନାଇଁ କେଁ। ଡରେ ବି ଦେବା ଆଗନୁ। ଆଗୋ ଆହା ମୋର ଚିଆ ପିଲା, ଆଗୋ ରାଧାକେ ଆଣିବି ଜବାବ ହେଲା, ଜବାବ ହେଲା ଗୋ। ମତେ କାଣ ଲାଞ୍ଚ ଦେବ ଭୋଲା ରସିଆ ଗୋ। ଆଗୋ କାନକେ କର୍ଣ୍ଣ ଫୁଲ। ହଏ, ହଏ। ଏ ଦେଖିକରି କାନକେ କର୍ଣ୍ଣ ଫୁଲ। ଯେନ୍ତା କର୍ଣ୍ଣ ଫୁଲ ଆନିଦେବ ଯେ କାନର ଝୁପା ଟିକେ ବଡ଼ ବଡ଼ ଥିବା ନା ଗୋ। ହେ କାନ ତଲକେ ଉଲେଇ ହେଇଯିବା, କେନ୍ତା କରବ? ଉଲେଇ ହୋନି, ଯେନ୍ଟା ଦୁଖବା ମତେ ଦୁଖବା, ତମକେ ଦୁଖାବା? ଆଗୋ କାନକୁ କର୍ଣ୍ଣ ଫୁଲ। ହଏ, ହଏ। ଆରୁ ଆନି ଦେମି ଲେଡିଜ ଚପଲ, ସ୍ୟାଣ୍ଡେଲ ଚପଲ ଗୋ। ଦୁରୁ ଦେଖୁଥିବା ଧୀରେ ଧୀରେ ସଜନୀ ଗୋ। ଆଗୋ ହସ୍ତକୁ ରତନ ଚୁଡ଼ି, ଜବାବ ପଡ଼ିଛେ କାନରଟା। ଆଗୋ ହସ୍ତକୁ ରତନ ଚୁଡ଼ି, ଆରୁ ଆଣି ଦେବ ପରଦା ଶାଢ଼ୀ, ପରଦା ଶାଢ଼ୀ ଗୋ। ପରଦା ଶାଢ଼ୀ ଆନିଦେମି। ପରଦା ଶାଢ଼ୀ ନୁ ତ ଟେରିକଟ ଖୁବ୍ ବଢ଼ିଆ। ହଏ। ତାର୍ ନୁ ଲାଷ୍ଟିଂ ବି କରସି। ଲାଷ୍ଟିଂ କରସି ଗୋ। ହଏ। ଆଗୋ ଆରୁ ଆଣି ଦେବ ପରଦା ଶାଢ଼ୀ, ପରଦା ଶାଢ଼ୀ ଗୋ। ଫୁଲ ପଡ଼ିଥିବା ଧଡ଼ି ଧଡ଼ି ରସିଆ ଗୋ। ବ୍ଲାଉଜର ଖଞ୍ଜା ଖଞ୍ଜି ଦେନି ନ। ହଁ। ଆର୍ ବାକି ରହେଲା ଦୁଇଟା ଜିନିଷ। କାଣା ରହେଲା? ଏଁ? ଆର୍ କାଣା? ଆଗୋ ଇ ସେନ୍ଦୁର କଜଲ ଡିସ୍କୋ ଫିତା। ଆମେ ତୋରେ କେନ୍ ଦୁକାନକେ କଜଲ, ସେନ୍ଦୁର, ଡିସ୍କୋ ଫିତା। ଯେ ଇ ଫିତା କାଁ କରବେ ସଖା? ଏ ତୁଇ କେବେ କେ ଶିଶୁ ମନ୍ଦିର ଯିବୁ? ନାଇଁ ସେ ଗୋ। ଇଦେ ସରସ୍ୱତୀ ପୂଜା ଦିନ ଖୁଚି ହେମି ବୋଲଛେ। ଶିଶୁ ମନ୍ଦିର ନାଇଁ ସେ ସଖା, ଶିଶୁ ମନ୍ଦିର ବୋଲ। ମନ୍ଦିର କେ ଶିଶୁ ମନ୍ଦିର ବୋଲ। ଯେନି ଆନି ଦିଅ। ଆନିଦେମି ଗୋ, ଆନିଦେମି। ଆଗୋ ଇ ସେନ୍ଦୁର କଜଲ ଡିସ୍କୋ ଫିତା। ଆରୁ ଆଣି ଦେବ ଗୁଡ଼ର ଲତା, ଗୁଡ଼ର ଲତା ଗୋ। ପକଟ ବଏଲେ ଦୁତି ରେଜଟା ବଢ଼ି। ସତେ ଯୁଗେ ଯୁଗେ ଥିବା କଥା ରସିଆ ଗୋ। ଜାଣା ବଲବ ହେ, ତମର ଲିପଷ୍ଟିକ୍ ବି ଆନିଦେମି ନାଇଁ କେ ସଖା? ଆନିଛ ନା? ହଁ, ହଁ। ଏବେ ହିଲ୍ ଚପଲ ଫପଲ ସବୁ ଆନି ଦିଆଯିବା। ଦେଖ, ନି ଠକବ। ହଁ, ହଁ। ଠିକ୍ ଅଛେ, ଯ ସିନା। ଠିକ୍ ଅଛେ। ମୁଇଁ ବସିଥିମି କଦମ ତଲେ। ତଲେ ନି ବସବ। ତଲେ ନି ବସେ? କାଁ ହେଲା ଯେ ସଖା?